ມື້ນີ້ກໍໄດ້ສັ່ງຫອຍເຊີຣີສີທອງມາລົງບໍ່ ບໍ່ຮູ້ວ່າຊິລອດບໍ່. ຫອຍເຊີຣີສີທອງ ສັ່ງມາ 100 ກວ່າໂຕ ເປັນເງິນ 110 ບາດນີ້ ເຂົາເຈົ້າບອກວ່າ 100 ໂຕ ຊິລອດບໍ່ລອດ ວ່າຈະເອົາມາປ່ອຍລົງບໍ່ປາສະລິດ ເບິ່ງຊິລອດບໍ່. ອັນນີ້ກໍໄດ້ເອົາມາລົງໄວ້ຖັງໄວ້ຖ້າພັກ ຄັດແຍກໂຕທີ່ມັນຕາຍອອກ ເບິ່ງວ່າຈະລອດຈັກໂຕ. ອັນນີ້ກໍເລີ່ມຂະຫຍັບແລ້ວ ມີໂຕເລີ່ມຂະຫຍັບແລ້ວ. ຊິລອດຈັກໂຕ. ຕອນນີ້ເຮົາເບິ່ງແລ້ວໜ້າຈະລອດເກືອບເບິດ ເພາະວ່າຫອຍດູໜ້າແຂງແຮງດີ. ຊິໄດ້ເອົາຫອຍເຊີຣີສີທອງມາປ່ອຍລົງບໍ່ປາສະລິດ. ປ່ອຍລົງໄວ້ໃຫ້ມັນກິນແໜ ເພາະແໜຕອນນີ້ມັນແຜ່ໄວ ກໍເລີຍເອົາມາປ່ອຍລວມກັນ ບໍ່ໜຶ່ງໃຫ້ມັນໄດ້ຫຼາຍໆຢ່າງ ເພື່ອອັນໜຶ່ງກໍໄດ້ກິນ ອັນໜຶ່ງກໍກິນໄປຫຼາຍໆຢ່າງ ບໍ່ລວມ ປາສະລິດທີ່ປ່ອຍໄວ້ກໍຍັງເບິດຢູ່ ແຕ່ວ່າປານິນຕາຍໄປແລ້ວສາມສີ່ໂຕ. ນີ້ກໍເປັນປ້ຳນ້ຳວົນໂຊລາເຊວ ແດດອອກດີກໍໄຫຼແຮງ ແດດອອກບໍ່ດີກໍໄຫຼຄ່ອຍຈັກໜ້ອຍໜຶ່ງ. ມີແບັດ ໄຟເກັບໄວ້ລົງໃນແບັດ. ກອງນ້ຳໃຫ້ນ້ຳໃສສະອາດ ບໍ່ຕ້ອງປ່ຽນນ້ຳດຸ. ຫອຍທີ່ໄດ້ມາກໍແຂງແຮງດີຢູ່ ຈະໄດ້ເອົາລົງບໍ່ປາສະລິດ. ລ້ຽງລວມກັນໄວ້ເລີຍ ໄວ້ຢູ່ໄວ້ກິນ. ເບິ່ງວ່າມັນຊິໃຫຍ່ບໍ່. ສັ່ງມາ 100 ໂຕ ເພິ່ນແຖມໃຫ້ 20 ໂຕ ໂຕນ້ອຍໆ ສ່ຳນີ້ໂປ້ມືນີ້ແຫຼະ. ຫອຍປັງທີ່ມາປ່ອຍໄວ້ປະມານໂລເຄິ່ງກໍບໍ່ລອດແລ້ວ ຕາຍເບິດແລ້ວ. ສົງໄສເຮັດບໍ່ ບໍ່ຖືກ ເພາະຫອຍປັງມັນຈະມັກດິນນຳ. ຄັນດິນເຄິ່ງໜຶ່ງແລ້ວນ້ຳເຄິ່ງໜຶ່ງ ຫອຍປັງມັນກໍຊິຢູ່ໄດ້. ຄັນມາປ່ອຍແບບນີ້ບໍ່ລອດ. ຕົກໜ້າໜາວມາກໍຕາຍເບິດຄືເກົ່າ. ຫອຍປັງອາດຈະລ້ຽງຍາກຈັກໜ່ອຍ ແຕ່ຫອຍເຊີຣີນີ້ລ້ຽງງ່າຍໆ ເຮັດໄວ້ຈັ່ງໃດກໍຢູ່ ນ້ຳເສຍກໍຢູ່ໄດ້ ຕາຍຍາກຫອຍ. ດຽວຊິອັບເດດເລື້ອຍໆວ່າ ຫອຍເຊີຣີສີທອງນີ້ຈະລອດຈັກໂຕ ປ່ອຍລົງບໍ່ແລ້ວ ວ່າຊິໃຫຍ່ບໍ່. ດຽວຄລິບໜ້າຊິມາອັບເດດໄວ້ເລື້ອຍໆ. ຕອນນີ້ປາສະລິດທີ່ປ່ອຍໄວ້ກໍໂຕໃຫຍ່ຫຼາຍເຕີບແລ້ວ. ປາ ວ່າຊິເອົາປາສະລິດມາລົງເພີ່ມອີກຈັກ 100 ໂຕຢູ່ບໍ່ນີ້. ລະບົບນ້ຳວົນ ກອງນ້ຳໃຫ້ນ້ຳໃສ ນ້ຳບໍ່ເນົ່າເສຍງ່າຍ ເຮັດໃຫ້ປາກິນອາຫານດີ. ຊຸມແໜທີ່ປ່ອຍໄວ້ໜາໆນີ້ ເບິ່ງຫອຍເຊີຣີສີທອງຊິກິນເບິດເລີຍເດ້ ເພາະວ່າມັນມັກກິນແໜ ກິນຈອກ ກິນຜັກບຸ້ງ ລ້ຽງງ່າຍ ຫອຍເຊີຣີສີທອງ.